ທີ 8 ຈັດທຳໃບຂໍອະນຸມັດເພື່ອຈະຊື້ສິນຄ້າຈາກບໍລິສັດ TCL Holding ຈຳກັດ ມີລາຍການຄື ຄອມພິວເຕີສອງເຄື່ອງ ເຄື່ອງລະ 15,000 ບາດ, ເຄື່ອງພິມໜຶ່ງເຄື່ອງ ເຄື່ອງລະ 5,000 ບາດ ແລະ ຄີບອດໜຶ່ງເຄື່ອງ ເຄື່ອງລະ 1,000 ບາດ. ຫາກຊື້ຄົບ 30,000 ບາດ ຈະໄດ້ສ່ວນຫຼຸດ 2,000 ບາດ. ເຂົ້າທີ່ລະບົບ Procure to Pay ເລືອກລະບົບທຳໃບຂໍຊື້ສິນຄ້າ, ກົດເພີ່ມ ວັນທີ່ເອກະສານ 10/01/2568, ຊື່ຜູ້ຈຳໜ່າຍ TCL Holding, ເພີ່ມລາຍການທີໜຶ່ງ ຄອມພິວເຕີສອງເຄື່ອງ ລາຄາ 15,000 ບາດ, ລາຍການທີສອງ ເຄື່ອງພິມໜຶ່ງເຄື່ອງ ເຄື່ອງລະ 5,000 ບາດ, ລາຍການທີສາມ ຄີບອດໜຶ່ງເຄື່ອງ ເຄື່ອງລະ 1,000 ບາດ, ຊື້ຄົບ 30,000 ບາດ ຈະໄດ້ສ່ວນຫຼຸດ 2,000 ບາດຄ່ະ. ບັນທຶກ.